ເບິ່ງ. ສະບາຍດີທຸກຄົນ, ມື້ນີ້ນ້ອງຊິພາທຸກຄົນມາວຽງຈັນມໍເນາະ, ເປັນຫ້າງເພິ່ນເຂົາເຈົ້າຂາຍແບບ ເຂົາເຈົ້າເປີດບູດຂາຍທຸກໆວັນສຸກ ເສົາ ອາທິດເນາະ. ເຂົາເຈົ້າຈະມັກມາເປີດບູດແບບເປັນຕະຫຼາດນັດນະ, ຈະເປັນແບບພວກຄົນເຂົາເຈົ້າຂາຍຂອງແບບຂອງກິນແຊບໆຫັ້ນນະ, ຫຼືວ່າຄົນໄທເຂົາກໍມາຂາຍກໍມີ. ຄົນໄທບໍ ຄົນລາວບໍ ຈະມາຂາຍແຕ່ແບບຂອງກິນແຊບໆຫັ້ນນະ. ແລ້ວມາຂາຍທຸກໆວັນສຸກ ເສົາ ອາທິດນະທຸກຄົນເດີ. ດຽວນ້ອງຊິພາໄປຍ່າງເບິ່ງວ່າເຂົາເຈົ້າມີຂາຍອີ່ຫຍັງແດ່ເນາະ. ຕະຫຼາດນີ້ຄ້າຍໆຕະຫຼາດກາງຄືນແຫຼະທຸກຄົນນີ້, ເພິ່ນຈະຕັ້ງຢູ່ໃກ້ໆໃນຫ້າງເລີຍ. ຢູ່ທາງໜ້າຕຶກເລີຍເດີ. ແມ່ນ ຈະມີຂາຍຂອງກິນ ເສື້ອຜ້າ ຫຼາຍຢ່າງ. ອັນນັ້ນວ່າເຂົາຈອດຢູ່ໃສຈອດ? ຈອດຕາມເຂົານີ້ແຫຼະ. ເນີ້ຍ ເຂົ້າໄປໃນນີ້ເດ້. ເອີ ຢູ່ພຸ້ນເດ້ຂອງກິນ. ເອົາໄປພຸ້ນກໍໄດ້. ຍ່າງໄປ. ແລ້ວເພິ່ນມາເປີດບູດ. ເທດສະການນີ້ກໍສາມາດມາເລາະໄດ້ເດີ. ເພິ່ນຈະເລີ່ມແຕ່ 4 ໂມງແລງຫາປະມານ 8 ໂມງກາງຄືນ ຫຼືປະມານ 2 ທຸ່ມ. Good evening, dear ladies and gentlemen. Let me introduce, my name is Michael, Managing Director of Sun Life Corporation. It's a great pleasure. ລາຍຂອງຜົມໄດ້ ພາມາເບິ່ງເນາະ ມີເພິ່ນຈັດງານ ໄດ້ກິນແບບນີ້. ກຳມະການບໍລິຫານ ກ່ອນທີ່ຈະກຳກັນໄດ້ຄັບຜົມ ກໍ ກຸ້ງແຊ່ນ້ຳປາ ມີ 10 ກ້ອງກໍໄດ້. As a managing director, I would like to share with vision of Sun Life. Our company intends to provide the most convenient and transparent service for locals and tourists in the capital city of Laos, and as well as improve the good reputation of the company overseas. We hope we are one of the parts that helps local people's life to be better and to economy in Laos to develop steadily. ເປັນຫຍັງ? ຄັບຜົມ ກໍໃນສ່ວນຖານະທີ່ບໍລິສັດເປັນຜູ້ບໍລິຫານນະຄັບຜົມ ກໍ ຂໍອະນຸຍາດເອີ່ຍປາກສັກເລັກນ້ອຍ. ງາມຂຶ້ນບໍ່? ບູດຂຶ້ນບໍ່? ເດ້ ຮອດແລ້ວເດ້ ແປັບດຽວ. ເອີ ຄົນດຽວ ດຽວຊິຫາຍ່າງບີບບູດໜຶ່ງ. ກໍລວມເຖິງນັກທ່ອງທ່ຽວເນຍໃນນະຄອນ ກໍຂີ່ລົດໃສ່ ນະຄັບ ຊຶ່ງກໍຖືວ່າເປັນເມືອງຫຼວງຫຼັກຂອງ ສປປ ລາວ ນະຄັບຜົມ ແລ້ວກໍໃນອະນາຄົດເນຍ ເຮົາກໍຫວັງວ່າຈະມີ ອັນນີ້ກໍແມ່ນຫ້າງພາກຊັ້ນທຸກຄົນ. ມື້ນີ້ເຮົາມາກະວັນເສົາ ວັນເສົາວັນທີ 27. ປະມານ 7 ໂມງ ປະມານ 1 ທຸ່ມ. 7 ໂມງ 1 ທຸ່ມພໍດີ. ກໍຈະມີຄົນອອກມາທ່ຽວ ເດ້ ຕະຫຼາດນັດຫຼາຍເນາະ ວັນເສົາ. ລືມເອົາຂາຕັ້ງ ຂາຈ້ຳມາອີກແລ້ວ. ເຢັນໆ ເຢັນ ເຢັນ. ໄຄຢູ່ໃດ໋ ເດ້ ຊິຮອດແລ້ວ ຍ່າງ. ໂຕເມື່ອກີ້ນີ້ແມ່ນບູດແລກ ບູດຈັດອາຫານບູດແລກທີ່ເຮົາໄປມາເມື່ອກີ້ ຍ່າງມາ ນີ້ເຮົາມາບູດທີສອງ ມັນຈະມາຕັ້ງຢູ່ຫ້າງທີ່ກຳລັງເພິ່ນນັ້ນ ທີ່ວ່າກໍ່ສ້າງໃໝ່ຢູ່ ເປີດໃໝ່ ເປີດໃໝ່ ກຳລັງຊິແລ້ວແລ້ວ. ນີ້ຈະບອກ ນີ້ຕຶກນັ້ນເປັນໂຮງແຮມ ເຫັນລົດທົວເຂົາເຈົ້າລົງມາເອົາເຂົ້າ